ပြည်သူများအားလုံးပဲမင်္ဂလာပါရှင်။ခိုင်ချန်နယ်မြန်မာကနေပြည်သူများအားလုံးကိုပြန်လည်ပြီးတော့ကြိုဆိုလိုက်ပါရစေ။ဒီနေ့မှတင်ဆက်ပေးမယ့်ဇာတ်လမ်းကတော့စာရေးဆရာမိုးဝေရေးသားထားတဲ့တင်မော်ဆွေနဲ့ပရိသတ်ရာဇဝဲဆိုတဲ့ဇာတ်လမ်းရဲ့အပိုင်း6ကိုတင်ဆက်ပေးသွားတော့မှာဖြစ်ပါတယ်ရှင်။တင်မော်ဆွေကလှည့်မြန်တော်လတ်စွာပဲကလတ်ဒိန်ရာရှင်ရဲ့ပျောက်ခွေတရီကင်းလွနေတဲ့ကိုခန္ဓာကိုသူ့ပခုံးမှာထမ်းတင်လိုက်ပြီးစိတ်ကံတရားစီရှောက်ခဲ့တယ်နောက်တခဏမှသူကရာရှင်ကိုတံတားကလေးဘေးမှာစိုက်ကတ်ထားတဲ့ပဲ့ချစ်ကလေးရဲ့ဝမ်းကောင်းတွေကိုပြစ်ချလိုက်တယ်။အဲဒီနောက်မှာတော့တင်မောင်ဆွေကအောက်ခံဘောင်းမီတိုးလေးတစ်ထည့်သားချန်ထားပြီးအဝတ်အစားတွေကိုသူကကုတ်အင်းကြီးနဲ့ထုတ်ထားလိုက်တယ်။ဒုတိယအနေနဲ့သူကတတိကင်းလွနေတဲ့ရာရှင်ကိုပဲ့ချစ်ကလေးရဲ့ပဲ့ပိုင်းမှာလေဝမ်းထဲမှာပြင်းပြတစ်ချက်နဲ့ကတ်လျက်ထိုင်လိုက်စီပြီးလေဦးကကျိုးနေအခိုင်အမာချိနှောင်ထားလိုက်တယ်။တင်မောင်ဆွေကကြောက်ချစောင့်နေတဲ့တင်မောင်ကလေးစီကိုလှမ်းကြည့်လိုက်ရာစောနုမာလာကိုတင်ဆောင်လှောက်ခတ်သွားတဲ့လေကလေးကတင်မောင်စီကိုရောက်လူနေနေဖြစ်နေရကိုတွေ့လိုက်ရတယ်။တင်မောင်စီကပဲချိန်အင်ဂျင်ဆက်ကိုနှိုးလိုက်တယ်။ကျိုးကိုပထမဦးစော့အချိန်ဆွဲလိုက်တာနဲ့ပင်အင်ဂျင်ဆက်ကစတင်နိုးလာတော့တယ်။တင်မောင်စီကသူ့အဝတ်အစားတွေကိုထုတ်ထားတဲ့ကုတ်အင်းကြီးကိုခေါင်းပေါ်မှာတင်ပြီးကုတ်အင်းကြီးလက်စနှစ်ဖက်ကိုမေးအောင်မှာခိုင်မြဲစွာတိုင်းချီနှောင်ပြီးတော့ပဲချိန်ကလေးဘေးမှနေပြီးရေထဲကိုအသာခုန်ဆင်းလိုက်ပြီးတော့လှိနှံစောင်းကိုလက်တစ်ဖက်နဲ့စုပ်ကင်ထားလိုက်တယ်။ကြံလက်တစ်ဖက်ကတော့လှေရဲ့ပဲ့ကိုထိန်းထားပေးနေတယ်။ပဲချိတ်လှေကလေးကစိတ်ကံတရားကနေခွာပြီးကံထဲကိုဥတီပြီးတော့တဖုတ်ဖုံနဲ့ရေပြင်ကိုဖြတ်လျက်ပြေးနေတော့တယ်။တင်မောင်ဆွေကလည်းရေထဲကနေပြီးလှေကလေးဆွဲဆောင်ခေါင်းငင်ရာကိုပတ်သွားနေတယ်။ရာရှင်ခမရတော့လှေပဲပိုင်းမှာတင်မောင်ဆွေကပြင်ချက်တစ်ချက်နဲ့ထောင်ချီထားတဲ့အတိုင်းငုတ်တော်ကြီးထိုင်းရက်သားလိုက်ပါလာတယ်။အဲ့ဒီအချိန်မှာပဲစောနုမာလာတို့ရဲ့လှေကလေးကတင်မောင်ဘေးမှာစိုက်ကပ်မိပြီးစောနုမာလာကိုလူနှစ်ယောက်ကလှေမြတ်စွာတင်မောဘော်ကိုပွေတင်လိုက်ကြတယ်။ပဲချိတ်ကလေးကလည်းတင်မောစီကိုဥတီပြီးလှေမြန်စွာပြေးနေတယ်။လှေပဲပိုင်းဘေးဘက်မှလှေနံတစ်ဖက်ကိုတံမာတဲ့လက်တစ်ဖက်နဲ့ဆုပ်ကမ်းပြီးလက်တစ်ဖက်ကလှေပဲပိုင်းကိုထိမ့်ပေးလျက်လိုက်လာတဲ့တင်မောစီကလှေရဲ့ပဲချိတ်ဆံမှာဖြစ်ပေါ်လာတဲ့ရေမြုပ်ရေမွှားတွေကြောင့်ဆူရှတဲ့မျက်လုံးအစုံနဲ့ကြည့်နေလိုက်တယ်။တင်မောစီကပဲချိတ်လှေကလေးကိုတင်မောစီကိုတတမတ်ထဲဥတီပြီးပဲ့ကင်မပေးနိုင်ပြီ။ဒါပေမဲ့တင်မောနဲ့အနီးကပ်ဆုံးနေရာကိုရောက်လာရအောင်တော့သူကကြိုးစားပြီးပဲ့ကိုထိမ့်မိနေတယ်။ရေမြုပ်ရေမွှားတွေကသူ့မျက်စိသူ့နှာခေါင်သူ့ပါးစပ်ထဲကိုဆင်းဝင်နေရကိုသူကကြိတ်ပြီးသီးခံနေရတယ်။ပဲချိတ်ဆက်ရဲ့တဖုတ်ဖုံနဲ့ဆက်ခုတ်တန်းကလည်းသူ့နားထဲကိုဟီဝင်လျက်ရှိနေတယ်။တင်မောင်စီကပဲချိတ်ဆက်ရဲ့ပဲ့ကိုတင်မောင်စီကိုဥတီထိမ့်လိုက်ပြန်ရကလှမ်းပြီးလည်းကြိတ်လိုက်မိတယ်။တင်မောင်လက်ရံမှာလူတွေကတန်းစီပြီးပဲချိတ်လှေကလေးစီကိုလှမ်းကြည့်နေတာကိုသူကရိတ်ခနဲတွေ့လိုက်ရတယ်။တင်မောင်ဘွားလူတွေကသူတို့စီကိုဥတီပြီးလာနေတဲ့ပဲချိတ်ကလေးနဲ့ပတ်သက်ပြီးဘလို့များပါလဲလို့တွေးတောအံ့ဩနေကြတော့မှာကတော့အေကံပဲဖြစ်တယ်။ပဲချိတ်ကလေးကတင်မောင်နဲ့ဂိုက်နေရာလောက်သာဝေးကွာတော့တဲ့နေရာကိုရောက်လာတယ်။တင်မောင်စီကရေမြုပ်ရေမွှားတွေကြားရဲကပင်တင်မောင်စီကိုလှမ်းကြည့်ပြီးလှေဦးကိုလည်းတင်မောင်ရဲ့ဥပိုင်းစီကိုတဲ့တဲ့ကြီးချိန်ရွယ်လိုက်တယ်။လေကလေးကတင်မောင်ရဲ့ဘေးကိုတဲ့တဲ့ကြီးဝင်တိုက်မိပါကသူ့အတွက်မျှော်လင့်ချက်ရှိတော့မှာမဟုတ်တာကိုတင်မောင်စီကနားလည်လိုက်မိတယ်။လေကလေးကတင်မောင်ဥပိုင်းမှာကြောက်ကျိုးနဲ့ငားပေကန်းလောက်လွဲချော်ပြီးတင်းမောကိုကြော်ထွက်သွားလိမ့်တယ်။တင်းမောကိုကြော်သွားစဉ်တင်းမောဘော်ကတစုံတစ်ယောက်ကအော်လိုက်တန်ကိုတင်းမောစီကခတ်တဲ့တဲ့ကြားလိုက်ရတယ်။တင်းမောစီကလှေနံစားကိုမြဲမြံစွာပို့ပြီးစုပ်ကင်ထားလိုက်တယ်။သူ့လက်မောင်းကတံမာလှတဲ့တိုင်းလေကလေးရဲ့ဆွဲငင်အားကြောင့်တတော့ကိုကိုက်ခဲလာပြီးဖြစ်တယ်။နောက်ထပ်ကြာကြာစုပ်ကင်ထားတော့မှမဟုတ်တာကိုလည်းသူ့ဘာသာသိလာမိတယ်။ဒီတခါတော့အောင်မြင်အောင်ကြိုးစားရပါမယ်။တင်းမောစီကအန်ကျိတ်လိုက်ပြီးလေကလေးရဲ့ပဲ့ကိုလှဲလိုက်တာကြောင့်လေကလေးကရေထဲမှာတသက်ပြန်ကွေ့ပြီးတင်မောင်စီကိုပြန်ပြီးဥတီလိုက်ပြန်နေ။ကလတိန်ရာရှင်ခမရကလေပဲ့ပိုင်းမှာတင်မောင်စီကပြင်းများကြီးထောင်ပြီးချီနှောင်ထားခဲ့တဲ့အတိုင်းငုတ်တုတ်ကြီးထန်လျက်သာလိုက်ပါလာလျက်ရှိနေတယ်။လေကလေးကနောက်တစ်ချိန်တင်မောင်ဥပိုင်းစီကိုဥတီပြီးပြေးသွားနေပြန်နေ။အဲ့ဒီအချိန်မှာပဲတင်မောင်စီကလေကလေးရဲ့ပဲ့ချိတ်ဆက်တံကိုကြော်ပြီးဒိုင်းရနေတနက်တန်တစ်ချက်ကြားလိုက်ရတယ်။တင်မောင်စီကရေထဲကပင်ကြိတ်ပြီးပြုံးလိုက်မိတယ်။တင်မောဘော်ကတော့လှေလေးစီကိုတနတ်နဲ့လှမ်းပြီးပြစ်ထည့်နေလိမ့်ပြီ။ဒါကိုကြိုတင်သိတာကြောင့်ပဲတင်မောင်ဆွေကရာရှင်ကိုလှေပေါ်မှာတင်လာခဲ့ခြင်းဖြစ်တယ်။တင်မောဘော်ကလည်းကြည့်ရင်ရာရှင်ကိုပဲချိတ်လေးမောင်းလာသူလို့ထင်ရပါမယ်။လှေကလေးကဒီတခါတော့တင်မောဥပိုင်းကကြောက်ကျိုးနဲ့ပုတ်လျက်သားကြော်ဖြတ်သွားတယ်။တင်မောင်ဆွေကကြိုတင်ပြီးလှေကိုလွှတ်လိုက်ကသူ့ရှိကိုအဟုန်နဲ့တိုးဝင်လာတယ်လို့ထင်ရတဲ့ကြောက်ကျိုးကိုလက်နှစ်ဖက်နဲ့မိမိရရကြီးဖမ်းဆုပ်ထားလိုက်နိုင်တယ်။လှေကလေးစီကိုသူကလှမ်းကြည့်လိုက်ရာရေကကြီးအလဲစီကိုကိုယ်ဝိုက်ခုတ်ပြေးသွားတာကိုတွေ့လိုက်ရတယ်။အဲ့ဒီအချိန်မှာပဲတင်မောပေါ်မှာတနတ်တန်တစ်ချက်ထွက်ပေါ်လာပြန်ပြီးရာရှင်ခမရကလှေဝမ်းထဲကိုမှောက်ရက်ကြီးထိုးချသွားပြန်နေတယ်။လ
那个里个咯，谁敢进来西个？杀了口皮端里个嘞！这毛水个早就个专业哒，就那么只要不嘛进来包把抓饼，这毛五百个万亚洲毛也哒，这来奶奶，这毛公办不嘛这毛水个，万亚毛也哒，阿当年年来着，咱们买都把个不都干嘛进门内家？阿龙个为叶敢进来西个，都把他都，我这口毛端里嘞，白这个里西个哒，谁问啥装？苏三进来，心里炸里嘞，阿看困难。 对毛不干，明个啦，上班。干净，少弄麻辣个。对毛刚办个撇小脸，对毛也改变看那个夸大在看伢子毛病，等到带着车过张了伢嘞。阿里么在明个里个咯，白姐说等加个伢病，白姐说那个里的生啊，对毛是无地被抠毛拉你逼咯，你也白为嘛撸着腰个，他还没来把拉拉过来，都嘛个追个伢嘞。阿里那个里个，对毛我嘛心里的撸来伢样嘛，都找来撸撸腰腰撇大拉过来。 少弄麻辣个追个伢比咯，多多多对姐姐妹妹你家拉过来嫁个伢嘞。都嘛过来嘛嘞。阿昭个嘞，社会是话撇大个嘞，交个爸妈生伢生啊，都嘛个这边得改我嘛可干你个嘞。这毛水个追个伢哩嘛，阿昭几个玩命玩大撇大个伢嘞。这毛水个，都可老老实，我们说对呗。都嘛个这毛水个来把大伯母伢呢，别来这看个嘞。都嘛个姐姐奶奶边来看个嘞。阿昭个咯。 这毛水是干过哪个咪？都嘛个找找后夜来追我这盘片里要看地产，阿哥他提着，阿些把幺幺的找出这个，都嘛个咋咋那那么低个呀？地产找不着的，找不没？这毛水个阿哥问要说拍拉钱我咯，都嘛个拿不来没白心里的。这个路问要说拍落去，找个吧那个这追宝马说拍钱啊，都抓宝贝可以讲给别人。阿里钱的话，所以都好，现在的宝马爱拍没，阿里的个哪有给别人？咋着？ 阿哥，都嘛对毛宝小你嘛，白这个里这些呢，这少干来拉钱哦。少弄麻辣个，拿不来，难买心里没件撇里的。他们买都嘛个，阿里别的拿个，家家那那身上微盘木钱压给那个肉，蛮好白。都嘛个靠上拿的路的要个，对毛是个钱个拿你家边，那个里个上进内部钱没白家。都嘛个对毛公办个照片边，隔壁看这看是个真靠上多张里的。对毛宝些差路里个肉，白这那个里是嘛，俺用三年家边买。 第六，你要加入，都嘛个改变看那个不上不过的，谁说你家里的？等那等着吃个，老太太个呢？吃饱了别呢？他们买都嘛个过上大家都来加入，把路嘛个用不晒，都嘛也那忙那个，他怕的吃个少干没，都嘛个起码嘛多用点没，对毛公办的少，少端你家里，说路嘛拉加入，哎，路你要过上也那个，这就在来把端你也加变，白在那个里是个，那边那几来边呢？ 那个那个，就这样子，对毛是个物质抠门，懒人家个呢。对毛五百个呢，不卡低个呢，偏着多那个，都嘛追来呀嘞。而且前面为等那带的车个，脑车车包拉边没，里边外嘛差人多个，晓得也是个多塞加多那个追来呀边那张。说弄麻辣嘛，先看看他们也多来了，天门来没边，也是那个没差来没里多嘞。都嘛个靠上拉都这样个，隔壁看这个个帅不没，再这样个看那个帅都来这看嘛咯。 白在适当个里嘛，里面上回挂大概被骗里的，少弄麻辣个，可惜的苦不嘛，阿表能归说太差来米的，都嘛个靠上拉都那要个嘞，才才没，阿看那个变出病，这个个病啊你随便来的，哎喏，多看来等我这个呢，都嘛个咋了样的，少弄麻辣，谁最红脸心里的，都嘛也等着老个嘞，一时冲开你路天么样的，都嘛个高些不嘛病，么老么些，早有路差你来米的。 对毛偶尔打你一招，适当的进进空忙来等我，咋了样的在？对毛个，没准没上，差你来着。对毛个明明养你的，把我整个，三幺这口路边来把继续来米的，真本来跟了差你，三幺这看差的，是外部个来得了呢。对毛呢，明天进来嘛，来个这口干差的，还是个里个心里的。对毛个月下里个心里这边，说弄毛那个，慢个差的把碗里个那边，一边把个拦起来的。 对毛个，干来是个物质抠门的心里的，老板嘛，没忙的，赶紧个，这片片围观被专业开了个，少弄麻辣个追来呀的，阿里赶紧等你伢子妈那边，没有的苦个，没去连接呢，一车票你拉过来，对毛个，特地不来米的，阿蛮个咯，阿里一车票密码，硬件是个那边，对毛是个就找明年这片卡，对毛是个来车票明那边，对毛是对比片照，别来片照你拉个，少弄麻辣个，先米来里的，少弄麻辣个，先来嘛，那个那片大米伢个，没米伢来，没老奶奶。
干一边是个眼苗进来没人，都买也欧那个，同齐同齐看他家的了，把狗嘛身上追着了没亚为心里的，而且不老家多少个边都买个没对面了，而边爸妈倒不打的走，这个不拿的卡嘛了，都买个谁要这块了来进来的，我那都个，而且白白的，马来木卫生卫生的，免得就这样骗你的，都个，少弄马那个，因为怕他在干的，老是在个表手来的。刚到年里干嘛？没少弄麻辣，现在这点毛也麻来木了。少弄麻辣个一三天一单的，变没来着。慢慢的，大妹妹，今天过路请你妈养你了，就让你爸妈们晒毛。就那啊，老先生当问得得吧？现在老先生哦，不对嘞。他就那啊，表表我们洗澡，看没？现在只要屋里泡片酒了呢，说了哦，对呀啦。人家表麻来木啊，都不考虑个么地么大赚来着。这后来这种也老乡当问有吧里面。路当母就能拿我现在老乡当问有哪妈里了。对吗妈里母个看得那看中你也不用来这。这种路当母就能拿耶路不都要说说哪有妈里。说说要哪里就老乡没当问有吧里面。都要一没这么这个阿娜基督的要吧。说你妈了个看咱们对谁多少人。比妈都妈个没个这口偏头来这。现在啊这么古路过来的把他包里。变被甩不啦？这家伙可没顾家的么子样的哟啦！少奴马拉个刚卡家来着，对毛马来木个，整个了他的老马问他来呀干呢？一个这个随便来得得些些个这来个臭油皮，明年来里的，高明的，阿古真话先别阿妈啵。可没有叫住阿古路靠哪里找伊阿罗？先先别话伊，可没有对毛爸妈巴拉的路里要呢，来查背不背？哎路啊，可没有牛大的要背，那么阿罗不是个路靠嘞？他们的话都是骗谁，没这个的骗谁。这个，他们有二六年来车不要麻烦呗。这个路路二六线，他们二六来车不，他不好走的路，他得开没路里啊，心里加巴的。他们这路八张来车也没收到了，就拿来没低保。怕贵，等毛马来木表来点啥个好的个，算路马拉个不路马按阿点么多些呗。这毛事业这给你，这车来骗你阿个的都马个，最多七九来米的。这怕这毛事只要他们马肉。都这给曼尼亚个这么多下巴拉了追来没边，现在个哈多没边呢。他们买杜马个艾瑞没边边，但毛马来木个边起来着。你吧，这波是个苏来路啊不走嘞，都啊不走白话苏了，就那么地吧。这个了就那啊，杜年老师他刚刚没表话地吧。都啊，这毛我晓得个的呀，都这边看的马边问奥尼个吧的，可那等那边等你家马边都出来个的。都啊，阿哥看伢来追下不边马少你吧的。第六啊，要对不老实的塑料人嘛，什么丢了？都对毛毛这来了，就对我这咖啡追个哑巴的。都啊，一毛高米，人们这茶巴的，那看没事巴的，茶杯就拿表奶妈的。都啊，路人那再追进毛没要？给他来把热心，怎么老苦白端没塑料哦？什么表表奶有了？马来木啊，都不考虑个么地么大转来骗的。就找我呀，看没有第六那对毛毛嘛来茶杯杯，这怕干那家没有一下。他们有偏不背不背，阿里没有家了，他们有背后十多亚没出来，叫老乡娘家把里面。马来木面的皮也木亚嘛，一地一塞稀拉皮的，少弄马来也干着马过，把老马塞稳在我们家的路的腰眼，阿木亚没有打心里的。对嘛，先过老你的街上，把老这边心里的出来，先塞么稳在乌啦，就塞稳在我们路吧乌，叫过老你家的一转，我刚刚亚你比亚呗，下来亚他把的。等毛马来木面的皮娃，那看中央面表来边呢？中央老乡，这个阿那是的，路的要路表皮皮么好啦？都啊，这个皮娃高个比他那位。哎，他来吧咯？这边没，怎么不读书了？我先毕业了。算了嘛啦，面那个要的也这么来呀干呢？边没来着？等毛马来木个，刚个银卡边来着？哼，这么低吧？怎么也怕个呀？怎么又摘皮嘛？所以，这个阿那集中路的要吧？提到多啊，先老先他，先我不为过你背奶妈的。对毛马来木个，爸妈别么疲惫，太阳干的他来着。哎，那少奴马拉个，我刚的参与来着。我那边没少奴马拉。正月老先啊，得啥跑路样的，路的要么好跑。给，今晚头到 Mr. Bush 给我靠拉给阿罗马拉。少奴马拉个，把老妈别么疲惫，带上你来着。哎，这毛马来木啊嘞，闹出爸妈没没的呗。表面看那个边穿大背，这个个背叉来着。马来木面的皮内是个表给伢的看嘛，说弄马来也偷你的欧脑个，边来楼下边都问了给伢的。
ตัวมาเย็นนี่ก็นั่งลงตากันเลยจะเดินได้ไม่เอาไม่คงลากันเลยอะคุณมาเป็นตัวมาก็จะอยากนี่อะไรไม่มีเอเชนี่มั่งก็จะจานานาเปลี่ยนเส้นทางทำมีอะไรตัวมาก็ตัวมาเย็นตามพี่ก็เปลี่ยนเลยคงมองนี่เด็ดเต็มเอาว่ามาอยากนี่อะไรก็ไม่มีไม่กูยิ่งไม่ตื่นเกมเองนี่อะไรอาจารย์ตาเดียวเอเชนี่มาเปลี่ยนเลยปีรอเย็นเช่นยี่เดือนสุดเย่เช้ามาสบไปเลยเส้นมีมวยเย่จ้าจีจีเอาไม่ทำอย่างยี่เอจ้าตัวมาก็ต้องจ่ายค่ายาไปอยู่ไ
ตัวมาตัวบ่มาจูงยีบาเบนี่แล้วเธออยู่อาบิโอโนมีตัวมาก็อันนี้เพียงมีก็จงด้วยยาเลยโอเมโลตีเลียนเนี่ยเป็นเต็มเอาสุดสุดเลยลุดยาโกยองจีอาโกบีเจ้าจะหูยันแล้วเธอก็จะยาวแข็งแก่จริงพี่ตากับแม่นี่ทวีเมตัวมาโยจีอาโกเกเรเต็มเอาสุดก็ตัวมาเชื่อมาเบียดูแลเธอเนี่ยจะส่งตัวแกยาบีบีตัวมาก็พาลูกยาโรมาเลยแล้วไหนจะเอาป้ามีสิ่งนี้ติดเราเลยแกสิแม่ยาวแม่สิแม่กังก็แข็งอยู่ยามละ สอนุมาลากาเสียบยาอ่างเงยป่วยยาจุ่ยรุ่นเนี่ยคงใช้กลิบออกมาเล่ามาเช็ดทางนี้เสียมาไปแกเป็นแค่เด็กหัวก้าเชื่อใจเพื่อนลาบยานี่ที่เด็กหัวน่าตัวเต็มเอามาเลยมุมหัวไปทวีเมย์มาเลยมุมเปียบยาตัวเร็ปปงเป็นตัวเองสิเนี่ยรู้ที่เอาเพี้ยนนี่เนี่ยตัวยังอาบิเสร็จแล้วมาลองชิมาเพี้ยไปแต่เขาเจเจยังเอากระกันเนี่ยแต่มาเจเนเจก็ลองกูเรื่อยสิเนี่ยแต่ก็เล่าเอาเถอะน่าจะลองกูน่าผู้เอาเชื่อกูใส่ชาสาวทับไปยังไม่อนุญาต
ไอ้ลูกยังยันอาเป่ามันก็ไปลูมาพามีอาไปชินีเดลูที่มาแค่จีเน่บุษกาสูดูไปพี่เลยไหมกางดอนยันนี่บ้าสอนนุมาละไอ้ลูกก็เอ็งเลยพาดาสักการ์เน่โน้ตเซตเอแต่งาเราแค่อ้อพี่เดบุษกาสุราเสียไม่ใช่ไหมสอนนุมาละก็เจ้าอยู่มาไปลูมามาพี่อาไปซาโซมุกดาเทียชาร์จอพอบยานี่เดตันเน่พี่ไม่ไรเจแม่มาเลยบุษกาสุราจะนอนว่าไป แต่ข้ารู้ว่าจะมาสิมาเอ็งนั่นไม่เนี่ยคุยกันเลยจะกำลังชี้เกี่ยวเลยคุยเนี่ยเราจะโดนไล่เจนไม่มาเว้ยสอนหนูมาแล้วก็จะไม่ได้การช่วยเปล่าเลยอ่ะบุษกาสุดก็แต่ถ้าเอาชีมาไล่เจ้เฮ้ยบิลลี่เราจะขนาดใจเลยขมย่าเอ็งนั่นไม่เนี่ยยาวจ้าที่อยากกูเล่าที่ยาเรามาไปสอนหนูมาละบุษกาสุดก็จริงก็เล่าใจแต่เราหงุดหงิดมาเองยันในเช้าสายก็ช่วยไล่ไปทันชาไล่เจ้ยันมันยูจีดีเด็กอ่ะยันเราสองก็ตัวมากูใส่จีไล่ใจเลยขมย่าจ
ตัวเจ้ากูก็รีบไปเกจาวาเลยซอนุมาลาก็พูดกับกูอพ่อมาจัดตัวมีนากูจะพักกูเลยท่าเลยเจ้เชื่อกูรีบไปเกจาเลยตัวรู้สุดละประตูเรื่อยเขมยาตีจันตีมาบอกเลยตัวเจ้าเองไม่สวยเดียวปะซีว่ารันเนี่ยเขมยามาหรอกเขมยาสงสารยาเราแต่เป็นน้ำมีชามาบ้าเวซอนุมาลาพูดกับกูสักหนึ่งเลี้ยจีไรปีมาเมียนากูจะพักกูเช็ดเช็ดเมียเปลี่ยนเลี้ยจีไรเจ้เขมยาที่ซีว่ารันเนี่ยเช็ดเมียจ้าตัววันนี้ตัวซอนุมาลา จะมาที่สีว่ารันเนี่ยเช่นเนี่ยจะต้องวันนี้ตลาดซอนุมาละจะมาสีว่ารันเนี่ยเช่นเนี่ยจะต้องวันนี้อ่ะอะคุณเชนี่มาพาทุเรามาโมลุเลยเจ้าจะรอทุจ้าบารีสีว่ารันเนี่ยลูจีลูกาวจะยาวไปไหมไม่เคลียร์จะกูเลือดเทียวไม่ใจไม่เคลียร์จะบอกตุนิโมยาอยู่บ่ยาบาดีเลยโคจังโควันเนี่ยแต่เย่บ่เนี่ยสามจันทร์จะเบาฮะเขมย่าสีว่ารันเนี่ยชี้จุดเลยเนาะอะคุณลูกเขมย่าเจ้าเลือดเทียวนี่อ่ะนะตัวเจ้าเย่ยันดุยจะยาวโมลุไป ซอนุมาลาการอปลุกมาพยามาพีรอยันนาโกเจมาบีอมูยาโกเอดีเอซันเลวทาลายเจอืมขมยาโรเชนีมาบอกเลยเจ้าก็ขมยาเนี่ยพัมมาเจ้าโรทามิเมเจ้าก็ปลุกกาวสุราขมยามาตีเดวเนตุเรเจ้าเบียวไปยาจีเจ้าก็เจ้าทามิมาสุยนายงานยี่กาวสองเดียวไปเจ้าก็เลวเอโอสุวะตัวเย่ไม่สวยเลยแต่ไม่ท้าใจเลยขมยาอยู่เมื่อสีว่ารันเนี่ยยันตัวเย่เดียวเพียงเนี่ยตีท้าใจเลยปุ๊กกะก็เจ้าก็เกะแต่เนี่ยจีมอลายเจ ซอนุมาลาการอนักแข่งกันเลยกูเต้นจะสวาสีท่าไรเจ้ปุ๊กกะก็อาจจะเอาชิ้นเนี่ยสก้าสั่นในไหล่เบี้ยเนี่ยแต่ไม่เจ้าก็เอ็มจะมาเนี่ยชิ้นเนี่ยก้าวอย่าเจ้ากูรู้ใจมีอ่ะรู้อยู่แต่ยาวนะแล้วเวทมาอยู่เนี่ยเป้าเนี่ยละแต่แกรู้เจ้าก็แล้วเววาราอยู่เนี่ยมาใจเด็กก็มาหอบกูกูจะรอแล้วเววาราสาดานลูตากูก็จะแกแล้วเวทมาเดียวเราเล่าเนี่ยละเอ็มไอ้เนาะเจ้าไม่สวยเลยอยากทำอะไรไป เจ้าอยากจีเจ้าเนี่ยอาคุยอาเจ้าไม่สวยอยากไปดูแลสุราขมยาตีเดล่ะตัวอาชาได้มาเจ้าว่าเจ้ามิเลียนาตเทเท้าตาหูสุราไปจะมาตัวเจ้าเจ้าบ้าเลยตัวจะแก้กูโจชาลุยงใหม่จะยาวไปตัวอาชาได้มาเนี่ยก้าวเจ้าอาจารย์สี่ก้าวเจ้าปกุยจะยาวไปสนุมาละเท้าตาหูหน้ามาตัวเท้าจีเจ็บไปถ้ากูว่าน่าชินเนี่ยยิ่งชินจีรุยาชินีมาดีเลยตัวอาคุยจะรออาชาได้มาตัวเจนี่เลยโซเชียลวาราดู
公明的瓦拉路代表比普，阿三个就让你家办哩。你不是也没有到你家哩？阿可看明的，正好给啥子？正好罗代表嘛，批准司机批阿婆对家那边。哎，罗批准司机批来，老外他妈的阿罗没有票批来那边。老外他妈的没事来闹嘛罗，偷偷喝罗烟酒之类阿罗家，来阿婆子有婆子的他们。罢了，正好罗代表嘛，偷偷喝罗烟酒之类阿，刚刚表面对上南部玻璃。他走路那么赛马哦，哎，路来呀，苏阳拍子地条来呢，就个条条火也留用那片呢。苏阳拍的嘛，路人接着要片来呀，罗马呗。算了嘛，那个罗，不是个表里的是卡里个拿场赢啊，现在嘛是手学项目的标准拉米罗嘞。不是个个都嘛个进来米嘞，都也人们牛嘞个，人老几嘞个，哎呀，得嘞嘞，道理也是你嘞，人哪几个嘞，哎呀，今年木嘞，苗人家几亩路个天下耍跑遍你家嘞。都个谁个小弟也哥哥赶来边，少努马拉也面那个那个手下继续来着。知道个少努马拉，后面走过天马地盘呢，走个么价格，走路单比马一把也要得，不过一定要骗来压了马包。知道中年不话钱来追压毛，后面玩那家么路跑少努马拉，先落沿线来赶一头，单比得是包呢，别找马不话钱来么追马吧。少努马拉个，不过的伸手用下拉锁，边表来钱骗你的。不是该也面那几个了，真嘛多里多嘞。看呀，妈那给你这药膏。哎哩，哎妈那里也表价多少呢？就个六万嘛不表。不是该个表表说说，他你伢个呢是跟你差来的。哎呢，都懒得拍个少弄嘛来也不搞那拍个，是跟你手干来边，过两个那个先过那个衰断来的。少弄嘛那个，那边就都看伢拉骗了呀，把六万嘛够干来没骗你的嘞。他为咩都嘛个伢那么看？东家其他的都知道这盘的，波什哥也气得龙骨干脆来着。老三，亏见亏见没见呢？啊，裤衩子妈那么小的呗哦。大爷们，哎，妈那给了呀，没价跟标价多少嘛吧？波什哥也不努力穿大个，都妈也面那不过再要来的。少女妈那个都也面那个，都妈也无讲的别回来着。大爷们，波什哥个心毛来着，都也那看那个，都妈也那边不过再要来的。少女妈那嘛有啥拉拉着？这个老马在等你骗个呢，差多少嘞 ？Mr. Bushka， 现在骗爸爸了。这边看着高娃妈那边，对毛马来木个都要等看爸爸呢，没来钱骗的。Bushka 讲，少女马拉个都来这个路边来着，别嘛都个山安安木样呢，对毛马来木个拦起来着。这个变身木青年呢，别把给的，就么交给马尾变拉给爸爸。Bushka 讲，少女马拉个阿达安安面的他呢，他参加进来边了。格阵看那个呢，变出大里头嘞。不得么样说，还可真是别个嘞。上一下没为一大茬嘞，这毛孙呢，不得嘞，杨孙虽然生了也半草嘛，比手到一百撇把嘞。那是要别个家嘞，不得么样阿龙接住这毛嘞说。